ايتر دحلفو مكاب مرحنتو دو سمرت استعليلو مخنيات تفليتوم فيلد مارشال برهان جولان سراويت دغيمو ناي تطنقا ملخته محلاليفولام قيح بحر زيترفي قبل اتوانا ازاز سراويت ايثيوبيا اوجلام انتخون ايرترا علمو حقي كبر زبل هصص مغلط اوصالا قبل على إرترا كينات كن كفتنا قبل لعلوي مريحنة تزارب الله سلام تعنا هبلنا بيتسب كل ميديا نساعد زحزنا محبريساتات بغندي نتبتات فلمنا من سنة بكتتالكم بمعدام ناب زرزورة مابلنا وقعت قادلتنا محكام زكاير دلو ربربتا تناخير قاطلي قبايلو كوميشن هاربنياتا تقراي ازي استقلت بوفري نسسا وقعت قادلتي كاب قدسات وقنات نبرتا امريكا بستلا اخ گنزبو حاجز مطبحتا وحكمنا اب استقايد اللوانيم اب هاجر امريكا سياتل زنبرو تغارب زلاخو 150 نشح دولار استحكمو وقناتيوم قبل دماتو كوميشن قليتولام نحنا زرقمنا قلقالو حكمنا نخالت بصوتنا ونتسفا زهبي زبولو توم تحكمت منغست يخون قالوت مداركتا اكلات قاتز جبر حاجز تناخيرو مكقطلو صويعم سبيشاليست حكمنا عاصمي دكتور ملكياس صحيه كمزبلو دما اتوفري حكمنا بكبير صغاين محصار اجر نزنبرو قنات زكاير مطبحات مخان قليصوم بتوفري زاقيد نسسا تغادلت غلغالوت كمستوابز غلوت دكتور ملكياس بغصالنت سان غب حكمنا غلغالوت ساقيو قنات كاب قانزوم دحينو مسرع نابروم نخمرحو كله تحقاقي زكسرح يغبا كبلو اغنزيبا مالوم مكتل كوميشنر كوميشنر بنجاتا تግራይ ተጋዳላይ ማሐረሰፋ ቦጎን ተጋሩ ነበርት ሲያትል በዝገበር ወሐገዝ አብ ካብ ጎሎ መጓትን ዘጋጠሞም ስሳ ዝኾኑ ጋ ተጋደልትን መሐካም ምስተኻይደ መኻነ ብርህላም ብርክዝ ወሉ ጋ ተጋደልት ሐዘጎን حكمنا ግልጋሎ ዘድልዮም ስለዘሎት መጓቶም ናበካሊ አህማም እንተይ ተቀየረ በጽጽ ክደሕኑ ኩሉ አካል ከረባረ በግባድማ ተባይሎም ውጋ ተጋደልቲ ካብ حكمናው ግልጋሎት በተወሰኸ ዳሕራ حكمنا ዓርሶም ዝኸሉሉ ባይታን መምችቻው ከምስራሕ ዝገለጸ ተግራላይ ማሐረሰ فحجز نزجبر دياسبرا تجار نسوب ما حكمنا نمسجين الله بخالي حبريتا يترد حلفهم قداي قباي ود بسمرت تقراي زملكات ملغت سديدهم بقباي تنيا سمرت بتنكر ونقالسي عب مرحنة قالسي كمرت تتوقيمو قندما بزحطروان نزولو وعوع قالسي عب هاقر تشاينا بتمرت خوينون ممرح سلازة تقومم يقز يخطنح بزغرب حساب زي تحلفا يترد حلفهم نتمرت قباي سنة يتمليت تمنيلام يترد عب زحلفهم ملغتي ود بديمقراسي وسمرت تقراي سمرت عب مسرات قباي وعبالات بيت مخرن نسرح ጻሚትን መሪጽሎ ዝበለ ኮይኖም አብዛዝ ይስተሐላለኸ ፖለቲካ ትግራይን ከዋብያው ኩነታትን ኮይንካ ማዕበልትን ማዕሪትን ትግራይን መግሃድ ናብ ሓላፍነት መምጻ በሓደ ወገን ከቢድ ጸውራ ምሽካም እንትኾን በተኻሊ መዳይ ድማም ትግራይ አንጸላሊዋ ዘሎ አመና ከቢድ ኩነታት ኣብ መፍታሕ ጃምካ ንምጽዋት ዘኽል ዓድል ምርካብውን ይላላም ነዚ ክልተ ብልሕ ዘሎ ኩነታት ተረዲኹም ተስፋ ትግራይ ኣብ ምልምላም እጃምኩም ከምትዋጽ ብምእማን ሰናይ ናይ ስራሕ ዘመን ይኹነልኩም ይብል ዝበለት ፖለቲከኛ ናብ مرحنة زمتاخم سبات بهاجن سجاتن تجراين هزبان بزجبا استوعلكم سجاتان مقنطاتن بهاجا كون مجبارن مسا كل محجاويان سلموان حيلتات تجراي تحاوابيركم كم تصرحوا منتايلم تجراي كل استواتو زجبر الله كل قعب زي زخون عين السخافة مجناين بمعرن زنبر الله ناي كل تجراين مجبار ودبات بوليتيكا تجراي فولي ولا حتى هيبن كسر حلو جبا قبل دمام القطع محلالي فلام فيلد مارشال برهان جولان سراويتو دغيمو نايته تنقق ملقت محلاليفوم قيح بحر زيتر في كبلت وانا عزاز سراويت ايثيوبيا اوجلام انتون ايرترا علمو حقي كبر زبل هصص مغلط اوچالام ايثيوبيا سلسته نغرات مالت سلام لمعاتن افدغ بحرن كم زدلا فيلد مارشال برهان جولا 15 تقمت 2018 عام تمرت بمخنيات معلت سراويت تهاجرا بزهابو قال غليصلام ايثيوبيا هفت تفطرا كيتقم زدولي تاريخاو طلاتين اب وشطاو غونصن ختدهبن نزبنات عبد خنت دحرت نختصنح يقبرلو كبل اتي فيلد مارشال تزاري بولام سراوت مكلال هاجر وناننت بر بحر مرغغات اب زخل قمانا نركب زبل العلواي ايتوماجرشم حيلتات فيلد مارشال برهان جلام مبل 118 مع سراوت مكلال ايثيوبيا زي تدفر هاجر زي بده سراوت بزبل مري حساب اب بيت مرت مسلطنه حيل بحري اب استخبرلو ترخيب اب محلالف ملغتيم ايثيوبيا هفت تفطرا خيت تقم زدولي تاريخاو
ጸላቲ አለው ዋይሎም አትያዛ ሰራዊት ዞም ጸላቲ ልጸዋዕ ማዕከላት ግን አስማቶም አይጠቀሰን ብሽርሕ ዞም ጸላቲ ዝበሎ ማዕከላት ኢትዮጵያ ውሽጣው ጎንጺ ንኸተድህብን ዘመናት አብድኽነትን ድሕረትን ክትጸንሕ ከም ዝተገብረታ ገንዚቦም በጅግንነት ሰራዊትና በሐገዝ ህዝብናን በብሱል አመራርሓ መራሕትናን እትሸርሒ በመብትታኽ ናብ ሰላምን ልምዓትን እናተሰጋገርና ንርከብ ዝበለታ አዛዚ ኣብ ዝሕዝዋን እኩይ ሽርሕ ታሪኻዊ ጸላእትናን ናብ ባዕዳውያን አቤት ዝብሉ ሓይልታትን ብምፍሻል መንገዲ ልምዓት ሰላምን ምብራኽን ጀሚርና ኣለና ኢሎም አምባሳደር ዲና ሙፍቲ ኣብ ናይ ትማሊ መግለጺኡ ምህላው ኣፍ ደገ ባሕራ ቁጠባዊ መጻኢ ኢትዮጵያ ወሳን ተራከም ዘሎ ዝገለጸ ኮይኑ በዚ መንጥር ሕቶ ኢትዮጵያ ፍትሓዊ ሕቶ ምዃኑን ኣብ 1982 ዝወጽ ኣፍ ደገ ባሕር ንዘይብለን ሃገራት ዝምልከትን ሃገራዊ ሕጊ እውን ንኢትዮጵያ ከም ዝድግፋን ብምጥቃስ ድላይ ኢትዮጵያ ኣብ ሰላማዊ ናይ እንካን ሃባን መትከላት ዝሰረተን ናሓበራዊ ምዕባለ ዝዓለመን ምዃኑ ይዝገልጽ ኢትዮጵያ ብላዕሊ ጉራብታ ዝኾና ሃገራት ጸቕጥ ናይ ምግባር ድሌት ከም ዘይብላ ብተረጋጋሚ ግዜ ከም ዝገለጸት ዘዘኻኸረት በዓል ስልጣን ኢትዮጵያ ሓዝውን ናብ ኩናት ክትኣቱ ከም ዘይኮነትን ምስ ኤርትራ ዘለዋ ጉዳይ ብሽምግልና ክትፈትሖ ከም ትደልን ይዝገልጽ ፊልድ ማርሻል ብርሃኑ ጁላ ቦጎንን ኢትዮጵያ ንምፍራስ ዝፈተኑ ሓይልታት ፈሪሶም ኩሎም ዓቕሚ ሃገርን ትካላትን ናውስኸ ከም ዝመጽ የመላኺቶም ኢትዮጵያ ናጽነታን ላላውነታን ካብ ወለዶ ናብ ወለዶ ንኽትሰጋገር ብዙሕ መስዋዕትነት ከም ዝኸፈለትን ንዝሓለፉ 30 ዓመታት ደቂስና ኢና ሕዚ ግን ከም ሃገር ንኸይንደቅስ ነቂሕና ኢና ዝበለታ አዛዚ ሕቶ ህልውና ሃገርና ዝኾነ ሰላም ልምዓትን ተረባሕነትን በር ባሕርን ክንዕውተና ኢሎም ሰራዊት ምክልኻል ሃገር ብምጥንኻርን ሰላምናን ወናንነት በር ባሕርናን ንምርግጋጽ ኣብ ዘኽልቁመናን ንርከብ ድማ ኢሎላ እንተኾነ ኤርትራ ዓለማዊ ሕጊ ከበር ዝብል ህጹጽ መግለጺ ኣውፅኣላ መግለጺ ሚኒስተር ጉዳያት ወጻኢ ስማን ሳልሕ ከም ዘመላኽቶ ሎም ዓለም እትጠልቦ ሓድሽ ስርዓት መሰረት ዘይኮነ ኣብ ፍትሓውን ሕድሕዳዊ ምክባርን ላዕላዊ ማዕርነትን ዝተመስረተ ዓለማዊ ስርዓት እዩ እዚ ንለውጢ እምበር ንግጥም ጻውዒት ኣይኮነን ናብታ ኩሎም ህዝብታት ዕድሎም ናይ ምውሳን ካብ ጸጋታቶም ተጠቀምቲ ክኾኑን ብኽብርን ብሰላምን ሓውነትን ክነብሩ ዝኽእሉ ለዓለም ዝወስድ ለውጢ ኢሎላ ነዚ መዓልቲ ሕቡራት ሃገራት ኣብ ንዝክሮ ዘለና እዋን ናብ ሕምረት ቻርተር ናብታ ኣብ መንጎ ህዛብ ዘሎ ማዕርነት ኣብ ክንዲ ምግዳድ ምትሕባር ኣብ ፍትሒ ዝተመስረተ ሰላም ዝብራይ ንመለስ ንውድብ ሕቡራት ሃገራት ከም ፍሉይ ዕድል ውሕዳት ዘይኮነስ ከም ማዕቆብ ፍትሕን ናይ ሓባር ሰብኣዊ ባህግን ዳግማይ ንምስኣል ትብዓት ንጽዋዕ ክብል ኤርትራ ቻርተር ሕቡራት ሃገራት ዘይፈቕዶ ጸቕጢ ብኢትዮጵያ ይበጽሓ ከም ዘሎ ዝሕብር እቲ በዓል ስልጣን በዘጋጣሚ እዚ መንግስትን ህዝብን ኤርትራን ንኣተሓሳስባታትን ዕላማታትን ቻርተር ሕቡራት ሃገራት ዘለዎም ዘይንቕነቕ ተወፋይነት ከምኡውን ኣብ መንጎ ህዛብ ሰላም ዘላቕ ልምዓት ሰብኣዊ ክብርን ሓድሕዳዊ ምክባርን ኣብ ምድላይ ባህናጺ ብዓለም ደረጃ ብዘባውን ሃገራውን ክዋፈር ድልየቶም ደጊሞም የረጋግጹ ኢሎም ኣብ ልዕሊ ኤርትራ ኩናት ክንከፍትና ክብል ላዕለዋይ መሪሕነት ተዛሪቦላ ሽግር ኤርትራ ብዕጥቃዊ ቃልሲ ጥራሕ ከም ዝፍታሕ ውድብ ዓፋር ቅሒ ባሕሪ ገሊጾም ኣዛዚ ዲሞክራስያዊ ውድብ ዓፋር ቅሒ ባሕሪ ዝኾነ ኮነሬል ኢብራሂም ሃሩን ንሰለስተ ዋርሕ ክስልጡኑ ዝጸንሑ ኣባላት ሰራዊት ድሕሪ ምምራቑ ኣብ ዝሃቦ መግለጽን ወተሃደራዊ ስነ ምግባርን ቆራጽነትን ተመረቕቲ ድሕሪ ምንኣድ ተመዝጊቡ ዘሎ ዓወት ንጨቋኒ ስርዓት ህግደፍ ክብል ዝገለጾ ክቃወም ዝኽእልን ስርዓት ህግደፍ ዘሎ ወተሃደራዊ ሓይሊ ንምህናጽ ዘለዎም ቆራጽ ነትን ዝምስክር ምዃኑ ገሊጾም ዲሞክራስያዊ ውድብ ዓፋር ቅሒ ባሕር መሰል ህዝቢ ዓፋር ቅሒ ባሕር ንምሕላውን መሰል ውሳኔኡ ብምሉእ ንምርግጋጽን ሕብረተሰብ ካብ ጉዱድ ምምዝባልን ብሄራዊ ዓመፅን ንምክልኻል ኣድላይ እንተኮይኑ እውን ክሳብ ሕቶም ንጻል ከልዕል ብተወፋይነት ከም ዝቕጽል ዝገለጸ ኮይኑ ኢሳያስን ጉጅለ ህግደፍን ዝፈልጥዎ እንኮ ቋንቋ ኩናት ጥራይ ምዃኑ ብምጥቃስ ጸረ ዕብየትን ስልጣንን ዝኾነ ጉጅለ ህግደፍ ካብ ሱር ንምምሓውን መሰል ኩሎም ውድባት ተኸብር ኤርትራ ንምህናጽን ነፍሲ ወከፍ ውልቀ ሰብን ዝኸብረላን ዝብልጽገላን ኤርትራ ንምህናጽ እቲ እንኳ ኣማራጺ ዕጥቃዊ ቃልሲ ጥራሕ ምዃኑ እዩ ዝገልጽ መራሕቲ ውድብ ዝኾነ ኮነሬል ኢብራሂም ሃሩን ኣስዒቡ ዝቕጽል ምዕራፍ ናይቲ ውድብ ምምዕባል ዓቕሚ ሰብን ሓይሊ ባሕር ናይቲ ውድብን ምዃኑ ብምግላጽ እቲ መሪሕነት ብመሰረት ህልው ፖለቲካውን ወተሃደራውን ጠልባት ዝሰልጠነን ዝተዓጠቐን ሓይሊ ባሕር ንምቋም ይሰርሕ ከም ዘሎ ረጋጊጾም ኢሳያስ ኣፈወርቅን ስርዓቱን ኪንዮ ህዝቢ ኤርትራ ንጎራብቲ ሃገራትን ዓበይቲ ሃገራዊ ረብሓታትን ስጋት ፈጢሩ ከም ዘሎ ዝሓብር እቲ በዓል ስልጣን
سلطان سياسة بقيح بحرن رقات زوا قرن أفريكان سلام عبيتن تسابع عبي انكفات كوين مهلاو بمتكاس ملاي زي قجل وانا وحطو خوين مهلاو يزردم قرابت هاقرات يرتران محابر سبع عالمن قجلها قدفت إروان زولو سيقات استوعيلو ما بمهوراق قجلها قدف تورو مكتاوتن عنصار زي قجلم نزيقالو سحيلتات كدقوفون زي تسوع ودب عفار قيح بحري كلهم تقام تودبات يرترام حيالن تسلاون ودابتات بمفتار رابط تحت تسلال بوليتيكا وحيلتات تماخيلو محاورا وقنبار بمقام هقدف نمتفاء بحوار كسورحو تعويعيت كم زغربيو عب مقلوتي تاكس መንግስት ኬንያ ምዝገባ ኤርትራውያንን ኢትዮጵያውያን ስደተኛታት ደው ከጀብሎ ተዓዚዞም ኬንያ ነትካብ ኤርትራውያንን ኢትዮጵያውያንን ዝቀርባ ሕቶታት ዓቅባ ጉዳይ ብጉዳይ ክትምርምሮ ምዃና በመሕበር ነቲ ኣብ ዝቀርባ ግዜ ብላዕሊ ካብ ዘን ሃገራት ዝመፁ ኣመልከቲ ዝተነበረ ገዳታት ኣነፂራላ ብመሰረት ዘኢስት ኣፍሪካ ዝተባሃለ ማዕኸን ሓበሬታ ዘርግሖ ፀብፃብ ኬንያ ካብ ሓምለ ጀሚራ ካብ ኤርትራን ኢትዮጵያን ዝመፁ ሓተት ዓቅባ ምቕባል ቋሪፃቶም ነስዕባ ብላዕላዊ ቤት ፍርዲ ጥራዕ እንዳሕር ምቕራቡ ኮሚሽነር ጉዳይ ስደተኛታት ኬንያ ነቲ ዝቀረበ ክስ ምላሽ ክህብ ኩሉ ናይ ሓቂ ሓተት ዓቅባ ምምዝጋብ ክቕፅል ምዃኑ ደቂ ኣንስትዮን ቆልዑን ስንክልናን ዘለዎምን በሰላ ዘጋጥሞም ሰባትን ድማ ፍሉይ ቆላሕታ ክግበረሎም ምዃኑ ገሊጹ ምክትል ኮሚሽነር ጉዳያት ስደተኛታት መርሲ ዋስሩ እቶም ጉዳያት ብመሰረቲ ናይ ዘይምምላስ መሰረታዊ ስርዓት ሓንቲ ሃገር ንሓደ ሰብ ስቃይ ወይ ካሊእ ከቢድ ጉዳት ከጋጥሞ ናብ ዝኽእል ቦታ ከይትምልሶ ዝኽልክል ህግራዊ ሕጊ ይምርምር ከም ዘሎ ገሊጻላ ወሲኻ እውን እቲ መምርሒ ب31 حمله ካብ ክልተን ሃገራት ላዕሊ 100 ሕቶ መልከት ዓቅባ ከም ዝጸደቀ እውን ተቀይሳላ ነቲ ቀደም ክብል ወጽኡ ዝጸናሐ መምርሕ ድማ ከም ናይ ሪፊጂ ሌጋል ኔትወርክ ሃገራዊ ኮሚሽን ሰብኣዊ መሰላት ኬንያ ኮንሰርቲየም ስደተኛታት ኬንያ ኪቶ ቻሸሪዓ ጋሞን ሳንክቹሪ ፋውንዴሽን ዝኣመሰላ ብዙሓት ዘይመንግስታዊ ትካላት እቲ መምርሒን መሰላት ስደተኛታትን ሓተት ዓቅባን ከም ዝግህስ ብምግላጽ ክቃወሙ ጸኒሐን እየን እቶም ተማጎቲ ከም ዝገልጽዎ እቲ መምርሒ ወይ እገዳ መሰላትን መሰረታዊ ነጻነታትን ናይቶም ኣብ ኬንያ ዝነብሩ ኢትዮጵያውያንን ኤርትራውያንን ስደተኛታትን ሓተት ዓቅባን ምጥሓስ ይብሉ ብዘይካዚ ትግዳ ንኹነታቶም ብሕጋዊ መንገዲ ንምምሓሽ ዘለዎም ክልትን ኣብ ትሕቲ ሕገ መንግስቲ ሕጊ ስደተኛታት 2021 ከምኡውን ሃገራዊ ሕጊ ውሕስነት ዝወሃቦ መሰላት ናይ ምርካብ ተኽእሎ ከም ዘዳኽም ይገልጽ ኣስዒቡ ምዝገባ ስደተኛታትን ሓተት ዓቅባን ደው ንምባል ዝኽእል ሓፈሻዊ ምልክታ ምውፃእ ኣብ ትሕቲ ሕጊ ኬንያን ቀያዲ ሃገራዊ ሰነዳትን ነቲ መሰረታዊ ስርዓት ዘይምምላስ ቀጥታውን ቀጻልን ምጥያሽ ኢሎም ኣሎም ወይዘሮ ዋስሩ ግን እቲ መምርሒ ኬንያ ዝፈረመትሉ ሃገራዊ ውዕላትን ፕሮቶኮልን ዓለም ለኻውን ዘባውን መትከላት ዝስማዕማዕ ምዃና ትገልጽ ይኹን እምበር እተን ዘይመንግስታውያን ትካላት እቲ መምርሒ ሕጋዊ መሰረት ዘይብሉን ብኣጉል እምነት ዝወሃበን ምዃኑ ይምጉታ ካብ ሽዑን ነጀው እቲ ላዕለዋይ ቤት ፍርዲ መንግስቲ ካብ ዘን ሃገራት ዝመፁ ሓተት ዓቅባ ምምዝጋብ ደው ከጀብሎ ዝኽልክል ትእዛዝ ኣውፅዮላ ኬንያ ሓንቲ ካብተን ብዙሓት ኤርትራውያንን ኢትዮጵያውያንን ስደተኛታት ሕቶ ዓቅብኦም ዘቕርቡለንን ናብ ሃገራት ምዕራብ ዝሰግሩለንን ብምዃናት ተመሓላሊፉ ዝነበረ ውሳነ ነዞም ስደተኛታት ኣሻቓሊ ኮይኑ ጸኒሖም فتواتن كبراتن بيت سب كل ميديا ساعات زحزنا محبريتات نتوم كتكتاتل ومزز أنا حكم يمثلون يرام نسنا مكتتالكم بمسجان أبزغت البخالات حبريتات كسام رخب نمدلواتنا لايك شير نميديانا سابسكرايب بمجوار بيت سب كل ميديا خونم